ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཇུ་ཞུན། ཏེ་ནེ་ང་དང་ཐུགས་རྗེ་ཆེན་པོའི་བསྟོད་པ་ཏེ་ནེ་ང་དང་བསྟོད་པ་དེ་རིང་དང་ཏེ་ཀ་ནེ་འཕྲོ་མཐུད་དེ་ཞུན་ཇུ། ད་སྐྱོད་པ་སང་ན་ཏེ་ནེ་ང་དང་རྩ་བའི་ཐུགས་རྗེ་ཆེན་པོའི་ཏེ་ནེ་ང་དང་བསྟོད་པ་པོ་བསྟོད་པོ་ཁྱེར་ཏེ་ན་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཞུ་ག་ནེ་ཕྱག་པོ་ཁྱེར་ཏེ་ན་ང་དང་ཀ་བོ་ཁྱེར་ཏེ་ན་དུམ་བུ་གསུམ་མ་ང་དང་བགོས་ཏེ་ཐུགས་བསམ་སལ་ཅེ་ན་ཀ་བོ་རྒྱ་གར་ནེ་སྔོན་ལ་ཞུ་ག་ཙོགས་ལ། ཏེ་ནེ་གོ་མ་ཏེ་ནེ་ང་དང་ཀ་བོ་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ། འཇིག་རྟེན་བླ་མ་སྲིད་པ་གསུམ་གྱི་བསྟོད་པ་པོ། ལྷ་ཡི་གཙོ་བོ་བདུད་དང་ཚངས་པའི་བསྟོད་པ་པོ། ཐུབ་པའི་རྒྱལ་མཆོག་བསྟོད་ནས་གྲུབ་པར་མཛད་པ་པོ། འཇིག་རྟེན་གསུམ་གྱི་མགོན་པོ་མཆོག་ལ་ཕྱག་འཚལ་ལོ་ཞུ་ག་ནེ་ཚིག་དྲུག་པོ་ཁྱེར་ཏེ་ན་ཐུགས་རྗེ་ཆེན་པོ་བསྟོད་པ་མདོར་བསྡུས་པ་ནོག། མདོར་བསྡུས་ཤིག་མཛད་དེ་གོ་མ་སྔ་ལ་ཏེ་ནེ་བསྟོད་པ་མདོར་བསྡུས་པ་ཕུལ་ལ་མཛད་དེ་ནོག། དེའི་སྟིང་ནེ་བསྟོད་པ་རྒྱས་པའི་སྐབས་སུ་བདེར་གཤེགས་དཔག་མེད་སྐུ་ཚེ་ཀུན་བཟང་འཛིན་པ་པོ་ཞུ་ག་ནེ་ཏེ་ནེ་ང་དང་མཇུག་མའི་ཀ་ལོ་མའི་མཚོ་དང་ཆུ་ཡི་མཚོ་ལས་སྒྲོལ་བ་པོ་ཞུ་ག་ཙོགས་པ་ཏེ་ནེ་ང་དང་བསྟོད་པ་རྒྱས་པ་ཕུལ་ཏེ་ན་ཧ་ལ་ལེ། དེའི་སྟིང་ནེ་ཏེ་ནེ་ང་དང་གང་ཞིག་རྟག་ཏུ་ཐོ་རངས་ལ་ནི་གུས་པ་ཡིས། སྤྱན་རས་གཟིགས་ཀྱི་དབང་པོ་ཡིད་ལ་སེམས་བྱེད་ཅིང་ཞུ་ག་ནེ་ཏེ་ནེ་ང་དང་མཇུག་མ་ཚགས་པ་ཧ་ལ་ལེ། ཏེ་ནེ་འཇིག་རྟེན་འཇིག་རྟེན་ལས་འདས་དགོས་པ་ཀུན་འགྲུབ་འགྱུར་ཞུ་ག་ཚགས་པ་ཏེ་ནེ་ང་དང་བསྟོད་པའི་ཕན་ཡོན་པོ་ནོག་སྐྱོད་ད་ཁག་གསུམ་མ་སྐྱོད་ས། གོ་མ་སྔ་ན་བསྟོད་པ་མདོར་བསྡུས་པ། གཉིས་པའི་ཀ་བསྟོད་པ་རྒྱས་པ། ཏེ་ནེ་གསུམ་པའི་ཀ་དེ་ལྟར་ཏེ་ནེ་ང་དང་བསྟོད་པའི་ཕན་ཡོན་ཞུ་ག་ན། ཏེ་ནེ་དག་ས་ཞུ་ག་ཚགས་ཡང་ངས་ཅིག་ཞུ་ན་ཨོཾ་འཇིག་རྟེན་མགོན་པོ་ལ་ཕྱག་འཚལ་ལོ་ཟེར་ཞུ་ག་ནེ་ཚིག་དྲུག་པོ་ཁྱེར་ཏེ་ན་ཏེ་ནེ་ང་དང་བསྟོད་པ་ཏེ་ནེ་ང་དང་མདོར་བསྡུས། ཏེ་ནེ་བསྟོད་པ་རྒྱས་པ་བོ་ཁྱེར་ཏེ་ན་བདེར་གཤེགས་དཔག་མེད་སྐུ་ཚེ་ཀུན་བཟང་འཛིན་པ་པོ་ཞུ་ག་ནེ་ཏེ་ནེ་ང་དང་ཨི་ལོ་མའི་མཚོ་དང་ཆུ་ཡི་མཚོ་ལས་སྒྲོལ་བ་པོ་ཞུ་ག་ཚགས་པ་ཏེ་ནེ་བསྟོད་པ་རྒྱས་པ། ཏེ་ནེ་གང་ཞིག་རྟག་ཏུ་ཞུ་ག་ནེ་ཏེ་ནེ་ང་དང་བསྟོད་པའི་ཕན་ཡོན་ཞུས་ཏེ་ཁག་གསུམ་ཨིན་ན་ང་དང་ཐུགས་བསམ་སལ་ཅེ་ན་འོ་ཏེ་ཅིག་སྐྱོད། ཏེ་ནེ་ང་དང་གཉིས་པའི་ཀ་ཏེ་ནེ་ང་དང་ཅི་འདུག་ཞུ་ན། བསྟོད་པ་མདོར་བསྡུས་པ། བསྟོད་པ་རྒྱས་པ། བསྟོད་པ་རྒྱས་པའི་ཀ་ང་དང་ཀ་ཟུག་བསྟོད་པ་པོ། དཔེར་ན་ཁོང་ངི་ཏེ་ནེ་དབུ་སྐྲ་དང་ཞལ་གདོང་དང་སྤྱན་མིག་དང་ཏེ་ན་ཙོགས་ས་ཏེ་ནེ་ཁོང་དབུ་ཡོད་ཀ་ནེ་སངས་རྒྱས་སྣང་བ་མཐའ་ཡས་རྣམས་སེ་འདུག་ཞུ་བ་དང་ཏེ་ན་ཙོགས་ཕྱག་གཉིས་ལ་ཏེ་ན་ཙོགས་ང་དང་ཕྱག་སྟོང་ང་ཏེ་ནེ་ང་དང་ཁ་དོག་པོ་ཀ་ཟུག་ཏེ་ཙོགས་ཏེ་ན་ཙོགས་ས་ཏེ་ནེ་རྒྱན་ཆ་དབུ་རྒྱན་ཏེ་ན་ཙོགས་ང་དང་ནང་རྒྱན་ཏེ་ནེ་ཞབས་གདུབ་ཏེ་ན་ཙོགས་ས་ཁོང་རྣམས་སེ་ཡོད་ཀ་ནེ་ན་བཟའ་ཏེ་ཚང་མ་ལ་ང་དང་རེ་རེ་རེ་ཆོས་སེ་ང་དང་བསྟོད་པ་ཕུལ་ལེན་སྐྱོད་ས། ཏེ་བསྟོད་པ་ཕུལ་ལེན་སྐྱོད་ཏེ་ན། ཏེའི་སྟིང་ནེ་ཏེ་ན་ཙོགས་ས་ང་དང་ཐུགས་ཀྱི་ཡོན་ཏན་ཁོང་ཐུགས་ཀ་ཡོད་ཀ་ནེ་ཡོན་ཏན་ནུ་ནང་ང་དང་མཉམ་པོ་བསྟོད་པ་ཕུལ་ལེན་སྐྱོད་ས་ཏེ་དང་ནེ་ད་སྐྱོད་ཚར་ཏེ་ན་ག་ལ། ད་ཏེ་རིག་སི་རིབ་ཨི་ཁེ་ཏོག་ག་ངས་ཕུལ་ཏེ་ཚིག་གཉིས། ཏེ་གཉིས་པའི་ཀ་ང་དང་མཇུག་མ་བསྟོད་པ་རྒྱས་པའི་མཇུག་མ་འོ་ན་ཚིག་གཉིས་ཕུལ་ཏེ་འདུག། ཡོངས་རྫོགས་ངས་ཨི་ཁེ་ཏོག་ག་ཉིས་ཆ་འདྲ་པར་ཕུལ་ཏེ་ཡོད་ཏེ་ཀ་ནེ་རྟགས་དང་སེ། ཡོངས་རྫོགས་ཉེ་བར་བསགས་ཤིང་བསྟེན་པ་ཉེར་བ་པོ། ལོ་མའི་མཚོ་དང་ཆུ་ཡི་མཚོ་ལས་སྒྲོལ་བ་པོ་ཞུ་ཅིག་དང་ཚིག་གཉིས་པོ། ཏེ་ལོ་མའི་མཚོ་དང་ཆུ་ཡི་མཚོ་ལས་སྒྲོལ་བ་པོ་ཞུ་ཅིག་དང་ཏེ་ནེ་ང་དང་བསྟོད་པ་བོ་ཚར་ཏེ་ན་བསྟོད་པ་རྒྱས་པ། རྒྱས་བསྡུས་གཉིས་ཀ་ཏེ་ཀ་ནེ་ཚར་ཏེ་ན་ད་ཏེ་ཡོང་ནེ་གང་ཞིག་རྟག་ཏུ་ཞུ་ཅིག་དང་ང་དང་ཐོ་རེ་ནེ་ཡོང་ཅེ་ནོག་ཀའོ་བསྟོད་པའི་ཕན་ཡོན་ཞུ་ཁན་དག་ས་ཞུ་ཁན་ཙོགས་ས། ད་སྐྱོད་པ་ས་ན་ང་དང་ཡོངས་རྫོགས་ཉེ་བར་བསགས་ཤིང་བསྟེན་པ་ཉེར་བ་པོ་ཞུ་ཅིག་དང་ཅིག་དང་ཨི་ཚིག་གུ་ན་ཏེ་ནེ་ཨ་ཟུག་གུ་ཞུ་ན་ལ་མ་མང་པོ་རིང་མོ་སྐྱོད་ཅིག་འདུག་ག་ལ། ཨིན་ནའང་གཙོ་ད་མང་པོ་ཆ་རག་ད་ཡི་ཞུན་འདུག་ན་མ་ནེ་དེ་ཡང་ན་ཞུ་ཅེས་པོ་ཅི་ཨིན་ཞུ་ན་ཨིན་ན་མདོར་བསྡུས་སོགས་ཉུང་ཉུང་ཞུ་ན་སན་ཅེས་ཟེར་ན་ཨ་ཟུག་ཡོང་ཅེས་ཟེར་བའི་ཏེ་ཟུག་ཞིག་ཨེ་ཅིག་ག་ཞུ་ཟེར་ན་ཏེ་མ་ནེ་ཚིག་རེ་རེ་མ་རྒྱས་པ་ཨ་ཟུག་འོ་ཕུལ་ཅེས་འདུག། ང་དང་མཁས་པ་འོ་ནི་མ་རེ་ཆགས་པ་འོ་ང་དང་སིལ་ན་མ་མང་པོ་འདུག་བ། སྐྱོད་པ་ད་ཡི་ཀ་ནེ་དོན་དག་པོ་ཅི་ཞིག་རུ་ཟེར་ན་ཡོངས་རྫོགས་ཉེ་བར་བསགས་ཤིང་ཞུ་ཅིག་དང་མཉམ་པོ་གོ་མ་ཚིག་པོ་ཡོངས་རྫོགས་ཉེ་བར་བསགས་ཤིང་། ཡོངས་རྫོགས་ཉེ་བར་བསགས་ཤིང་ཟེར་ཏེ་ཡོངས་སུ་རྫོགས་པ་བསགས་པ་ཉེ་བར་བསགས་པ། ཏེ་ནེ་ཅི་བསགས་ཀ་ར་ཡོངས་སུ་རྫོགས་པ་ཟེར་ན་ཚང་མ་བསོད་ནམས་དང་ཡེ་ཤེས་ཀྱི་ཚོགས་ཞུས་ཏེ་ན་ཡོངས་རྫོགས་ཉེ་བར་བསགས་ཤིང་། ཏེ་ནེ་ཐུགས་རྗེ་ཆེན་པོས་ཏེ་ནེ་ཁོང་དང་པོ་གོ་མ་སྔ་ལ་བྱང་ཆུབ་མཆོག་ཏུ་སེམས་བསྐྱེད། ཏེ་ནེ་བར་དུ་ཏེ་ནེ་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས། ཏེ་ནེ་མཐར་མངོན་པར་རྫོགས་པ་ཁོང་སངས་རྒྱས་པ་མ་ཚད་ཏེ་ནེ་གདུལ་བྱ་མང་ཚོགས་བསགས་ཡིན་ཅིག་དང་ཏེ་ནེ་མཉམ་པོ་མཉམ་པོ་གདུལ་བྱ་མང་པོ་ཞིག་སྨིན་གྲོལ་གྱི་ལམ་ཡང་ན་སངས་རྒྱས་ཀྱི་ས་ཏེ་ནེ་ཁོང་བཀོད་ད་མཛད་དུག། ཏེ་ཟུག་མཛད་དུག། ཏེ་ནེ་སྐྱོད་པ་ས་ན་དང་པོ་ཐུགས་བསྐྱེད་བར་དུ་བསྐལ་ཆེན་གྲངས་མེད་གསུམ་དུ་ ཚོགས་བསགས། དེ་ནས་མཐར་གདུལ་བྱ་རྣམས་དེ་ནས་སྨིན་གྲོལ་གྱི་ལམ་ལ་བཀོད་ད་མཛད་འདུག། ད་རུང་བཀོད་པ་མ་ཚད་དེ་ནས་བཀོད་ད་མཛད་འདུག། དེ་བཀོད་པ་མ་ཚད་དེ་ནས་ནམ་མཁའི་མཐའ་ཡས་པའི་ད་འོ་དེ་བཀོད་ད་མཛད་འདུག། དེ་བོའང་མཉམ་པོ་མཉམ་པོ་ཀ་ཟུག་གི་ཡོངས་སུ་རྫོགས་པ་ཉེ་བར་བསགས་པ་དེ་ནས་ང་དང་ཚོགས་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་མཉམ་པོ་མཉམ་པོ་བསགས་ཡིན་ཅིག་དང་ཁོ་རང་དང་པོ་བྱང་ཆུབ་མཆོག་ཏུ་སེམས་བསྐྱེད། བར་དུ་ཐེག་ཆེན་གྲངས་མེད་གསུམ་གྱི་ཚོགས་བསགས། ཚོགས་པའང་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་བསགས་ཡིན་ཅིག་དང་། དེ་ནས་མཉམ་པོ་གདུལ་བྱ་རྣམས་སྨིན་གྲོལ་གྱི་ལམ་ལ་བཀོད་ད་མཛད་འདུག་ཞུ་ཅིག་དང་ཡོངས་རྫོགས་ཉེ་བར་བསགས་ཤིང་། བསྟན་པ་གཉེར་བ་པོ། དེ་མ་ཚད་དེ་ནས་བསགས་ཡིན་ཅིག་དང་མ་ཚད་དེ་ནས་སེམས་ཅན་སྨིན་གྲོལ་གྱི་ལམ་ཐར་པའི་ལམ་སངས་རྒྱས་ཀྱི་ལམ་མ་མང་པོ་ཞིག་བཀོད་ད་མཛད་འདུག། མ་ཚད་ནམ་མཁའི་མཐའ་ཡས་པའི་སེམས་ཅན་ལ་ང་དང་ཟད་པ་མེད་དེ་ན་ཙམ་ཅིག་སེམས་ཅན་ཡོད་ཀྱང་ང་དང་འགྲོ་བ་མཐའ་ཡས་པའི་སེམས་ཅན་ཐམས་ཅད་ཞུས་ན་མཐའ་ཡས་པའི་སེམས་ཅན་ཐམས་ཅད་ཅི་ཞུས་ཟེར་ན་ང་དང་མ་གྱུར་ནམ་མཁའི་མཐའ་ཡས་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཞུ་རོ། མཐའ་ཡས་པའི་སེམས་ཅན་ཅི་ཞུས་ན་ང་དང་དུས་ཀུན་མང་པོ་ཞིག་ང་དང་ཞུས་ན་མཐའ་ཡས་པའི་སེམས་ཅན་ཐམས་ཅད་ནམ་མཁའི་མཐའ་དང་མཉམ་པའི་སེམས་ཅན་ནམ་མཁའི་མཐའ་དང་མཉམ་པ་ཞུས་ཏེ་ནམ་མཁའ་ཞུ་མཁན་པོ་ང་དང་ཡང་མ་ནི་ཅི་ཨ་ཟུག་ཞིག་མ་ནག་ཆོས་སྲིད་ཙོགས་ཤིག་ཀ་ཟུག་ཞིག་ནས་བསམ་མཁན་ནི་ཐུགས་བསམ་སལ་དགོས་ཤེས་མེད་ཀྱང་ནམ་མཁའ་ཞུ་ན་ང་དང་དུས་ཀུན་ཡིན་ན་ནམ་མཁའ་བར་སྣང་སྟོང་པ་བ་ནམ་མཁའ་ཞུ་ནོ། དེ་ནམ་མཁའ་བ་མཐའ་ཡོད་ཀྱག་ར་ཟེར་མ་བསྟན་མེད་ཀྱག། ཨི་ཟུག་ཞིག་ནས་ནམ་མཁའ་ཚར་དེ་ན་ཨི་ཟུག་ཞིག་མེད་ཀྱག་ཟེར་ཞུ་ཀྱག། དེ་ཟུག་མ་བསྟན་མེད་ཀྱག། མགོ་ཀ་ནས་བཙུགས་པ་མཇུག་ཀ་ནས་ཚར་ར་ཟེར་ཀ་ནས་སྤེ་ར་མེད་ཀྱག་ནམ་མཁའ། དེ་ན་ཙོགས་ད་སེམས་ཅན་ནམ་མཁའ་དང་མཉམ་པ་ཞུ་དེ་ན་ནམ་མཁའི་མཐའ་དང་མཉམ་པའི་སེམས་ཅན་ཟེར་དུས་ནམ་མཁའི་མཐའ་དང་མཉམ་པ་ཞུ་དོ། འོ་དེ་མཉམ་པ། ནམ་མཁའ་ཙོགས་ས་མ་ནི་སེམས་ཅན་མ་ནི་གྲངས་མེད་པ་ཟུག་ཡོད་ཀྱག། དེ་སྐྱོད་པ་ས་ན་དོན་དག་པོ་ཅི་སྐྱོ་ཞུ་ན་ཁོང་གདུལ་བྱ་མང་པོ་ཅིག་སེམས་ཅན་མང་པོ་ཅིག་སྨིན་གྲོལ་གྱི་ལམ་ཐར་པའི་ལམ་ལ་བཀོད་ནང་ད་རུང་སེམས་ཅན་ལ་ཟད་པ་མེད་པ་དང་དེ་ཟུག་སྐྱོད་པ་ས་ན་མཐའ་ཡས་པའི་སེམས་ཅན་ཐམས་ཅད་མང་པོ་ཡོད་ཀྱག། ཡོད་པ་ས་ན། དེ་འུ་ན་ཡང་དེ་ནས་ཁོང་དེ་ནས་ཅི་ཟེར་གཞན་དོན་གཙོ་བོ་མཛད་དེ་དེ་ནས་ཁོ་རང་དང་པོ་བྱང་ཆུབ་མཆོག་ཏུ་སེམས་བསྐྱེད་བར་དུ་དེ་ནས་བསྐལ་ཆེན་གྲངས་མེད་གསུམ་གྱི་ད་ནི་བསོད་ནམས་ཀྱི་ཚོགས་དང་ཡེ་ཤེས་ཀྱི་ཚོགས་བསགས་ཀྱི་དང་གདུལ་བྱ་མང་པོ་ཅིག་སྨིན་གྲོལ་གྱི་ལམ་ལ་བཀོད། མ་ཚད་སྨིན་གྲོལ་གྱི་ལམ་ལ་བཀོད་ཅེས་བཀོད་ནང་ད་རུང་སེམས་ཅན་མང་པོ་ཞིག་ཡོད་པ་ས་ན་དེ་སེམས་ཅན་འུ་ནང་དེ་ནས་ཁོང་སྨིན་གྲོལ་གྱི་ལམ་ལ་བཀོད་ཅེས་ཟེར་ཟུག་མཛད་འདུག། དེ་སྨིན་གྲོལ་གྱི་ལམ་ཐར་པའི་ལམ་སངས་རྒྱས་ཀྱི་ས་ལ་བཀོད་ཅེས་སི་གཞན་དོན་མཛད་ཅེས་སི་གཙོ་བོ་དེ་ཅི་ནོ་ཞུ་ན་གདུལ་བྱ་རྣམས་ལ་རང་རྒྱུད་ཀྱི་ཉོན་མོངས་ང་ཏང་ཆགས་སྡང་དུག་གསུམ་གྱིས་གཟིར་ཏེ་ཡོད་མཁན་ནི་ང་ཏང་ཉོན་མོངས་ང་ཟེར་མཁན་ཅིག་ང་ཏང་ཚང་མ་ལ་ཡོད་ད། ཡིད་དྲང་ཡོད་ཞིག་ནས་ང་ཟེར་ར་ཅི་ཏང་མ་ཡང་ལངས་ཏེ་ཡོང་ཟེར། ང་ཅི་ཏང་ཞིག་ཟེར་ན་མ་འགྲིག་མཁན། ང་དགོས། ང་ཐོབ་དགོས། ང་ཐོབ་ནང་མགོ་མ་ཐོབ་དགོས། ཡང་ཅི་ཏང་ཞིག་ཡིན་ན་དྲག་ག་ཐོབ་དགོས། འཇིགས་ས་ཐོབ་དགོས། ང་ཆེ་ཐོབ་དགོས་ཟེར་བ་ང་ཏང་རང་རྒྱལ་ཅན་གྱི་ང་ཞིག་ཡོད་ད། ཆགས་སྡང་རྨོངས་གསུམ་ཚང་མ་སྐྱེ་བཅུག་མཁན་དེ་ནི་ང་ཏང་འོ་ད་འོ་དེ་ང་མེད་མཁན་ཅོ་ཅེས་སི་ཕིའ། དེ་ནི་ང་ཏང་སྡུག་བསྔལ་གྱི་རྩ་བ་ཡོང་བཅུག་མཁན་འོ་དེ་སོང་པ་དེ་མེད་མཁན་ཅོ་ཅེས་སི་ཕིའ། དེ་ནི་ཐུགས་རྗེ་ཆེན་པོས་དེ་ནི་ཅི་བཏང་ན་མཛད་འདུག་ཟེར་ན་ཆོས་བཏང་ན་མཛད་འདུག། ཁོ་རང་འབད་བརྩོན་མཛད་དེ་ཉེ་བར་སྟོན་པ་པོ་ཞུ་རོ། ཡོངས་རྫོགས་ཉེ་བར་བསགས་ཤིང་བསྟན་པ་གཉེར་བ་པོ། ཆོས་བསྟན་ཏེ་འབད་བརྩོན་མཛད་དེ་ཁོང་ང་ཏང་ཆོས་དེ་ཟུག་ཁོང་ཨ་ཟུག་མཛད་དེ་ང་ཏང་ཆོས་སལ་ལ་མཛད་འདུག། དེ་ཆོས་སལ་ལ་མཛད་མཁན་དེ་ཟུག་སེམས་ཅན་ནི་ཕིའ་ཐུགས་བརྩེ་བ་མཛད་མཁན་སེམས་ཅན་ཕིའ་བྱམས་སྙིང་རྗེ་དགོངས་མཁན་དེ་ཙམ་ཞིག་སེམས་ཅན་མང་པོ་ཞིག་སྨིན་གྲོལ་སངས་རྒྱས་ཀྱི་ས་ལ་བཀོད་ནང་ད་རུང་སེམས་ཅན་མང་པོ་ཞིག་མཐའ་ཡས་པའི་སེམས་ཅན་ཐམས་ཅད་ཡོད་པ་སང་དེ་ཚང་མ་ད་རུང་ཐུགས་བརྩེ་བ་ཆེན་པོའི་སྒོ་ནས་དེ་ཟུག་ཆོས་བསྟན་ན་མཛད་མཁན་པོ་ཐུགས་རྗེ་ཆེན་པོ་ཉེ་རང་བཞུགས་སེ་འདུག་ཞུ་སེ་ནོག། ཡོངས་རྫོགས་ཉེ་བར་བསགས་ཤིང་བསྟན་པ་གཉེར་བ་པོ་ཞུ་ཚུལ། ལོ་མའི་མཚོ་དང་ཆུ་ཡི་མཚོ་ལ་འགྲོ་བ་པོ། ད་ལོ་མའི་མཚོ་དང་ཆུ་ཡི་མཚོ་གཉིས་ཀ་བོ་ཅི་ནོ་ཞུ་ན། དེ་ནི་ང་ཏང་ལོ་མའི་མཚོ་དང་ཆུ་འོ་མའི་མཚོ་དང་ཆུ་འོ་མའི་མཚོ་དང་ཆུ་ཡི་མཚོ་ལ་འགྲོ་བ་པོ་ཞུ་མཁན་པོ་དཔེ་ནོ། འོ་མའི་མཚོ་དང་ཆུ་ཡི་མཚོ་ཟེར་ཏེ་གཉིས། འོ་མའི་མཚོ་གཅིག་ཆུ་ཡི་མཚོ་གཉིས། སྐྱོད་ད་དེ་གཉིས་ཀ་དཔེ་ནོ། དཔེར་ན་འོ་མའི་མཚོ་བོ་ཅི་དཔེ་བོར་ཏེ་ན་ད་སི་ཏཱ་ལུང་བ། སི་ཏཱ་ལུང་བ་དེ་ལ་འོ་མའི་མཚོ་བོ་ཞུས་ཏེ་ན་འོ་མའི་མཚོ་ལུང་མཁན་མཚོ་དཔེ་ད་ཅི་ཞུས་ཏེ་ན་འོ་ད་ཞི་ཏཱ་ལུང་མཁན་པོ་ཞི་ཏཱ་ལུང་མཁན་པོ་དེ་ནི་ང་ཏང་འོ་མའི་མཚོ་དཔེ་བོར་ར་ནོག། དེ་ནི་ཆུ་ཡི་མཚོ་བོ་སྐྱེ་དེ་ན་ང་ཏང་ཧྲི་ཏཱ་ལུང་བ་དེ་ལ་དཔེ་བོར་ཏེ་ནོག། ད་ཡི་གེ་ན་མང་པོ་སྐྱོད་འདུག་ཡ། ད་མ་ཞུ་ཐ་མའི་ཙོགས་ཤིག་འདུག། ད་མགྱོགས་པ་མགྱོགས་པ་ཞུ་ན་ཨེ་ནི་ད་འོ་མའི་མཚོ་ཞུ་མཁན་པོ་སྐྱེ་དེ་ན་ཞི་ཏཱ་ཞུ་མཁན་པོ་ང་ཏང་ཅི་ཀྱག་ཞུ་ན། དེ་ནི་རང་གཅིག་པའི་པའི་རང་ཉིད་གཅིག་པའི་པའི་ཐར་པ་དོན་གཉེར་གྱི་བསམ་པ་ཁུར་ཏེ་དེ་ནི་ང་ཏང་དགྲ་བཅོམ་པའི་འབྲས་བུ་ཐོབ་མཁན་ཅིག་ཡོད་ཀྱག་པ། སྡུག་བསྔལ་ཐམས་ཅད་ཞི་སྟེ་རང་གཅིག་པའི་པའི་དགྲ་བཅོམ་པའི་འབྲས་བུ་ཐོབ་སྟེ་དེ་ནི་དེ་དགྲ་བཅོམ་པའི་འབྲས་བུ་ཐོབ་སྟེ་དེ་ནི་ང་ཏང་ཞི་བའི་དབྱིངས་ལ་མཉམ་པར་བཞག་སྟེ་པ་ཐུགས་དེ་བདེ་བ་དེ་ལ་ཆགས་ཏེ་བསྡད་ད་ན་དེ་ནི་རང་སྡུག་བསྔལ་ནས་ཐར་ཏེ་ནག་པ་ཡིན་ན་གཞན་སེམས་ཅན་གྱི་དོན་མ་ནི་འགྲུབ་པ་མེད་ཀྱག། དེ་མ་འགྲུབ་པ་སང་ན་ དེ་ང་ཏང་ཞི་བའི་ད་རླུང་དེ་ནོག་ག་ལ། ང་ཏང་བུད་དེ་ནོག་ཞི་ད་རླུང་དེ་འགྲིག་ག་ནོག་ཟེར་ན་འགྲིག་ག་མ་ནོག། ང་ཏང་གཙོ་བོ་དེ་ང་ཏང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་གྱི་དོན་བཅོ་ཅེས། མ་གྱུར་པའི་སེམས་ཅན་གཅིག་ག་མེད་ཟེར་ན་སེམས་ཅན་ཐམས་ཅད་ཀྱི་དོན་བཅོ་ཅེས་སུ་ནོག། དེ་མན་པ་དེ་ནི་རང་གཅིག་པོ་སྡུག་བསྔལ་ནས་བྲལ་ཏེ་དེ་ནི་ཞི་བའི་ད་རླུང་སྟེ་དེ་ནི་ཨི་ཟུག་གི་འདུག་བཏང་ན་དེ་བོ་འགྲིག་ག་མེད་ཀྱག། དེ་འུན་དེ་ནི་འོ་མའི་མཚོ་ནང་བཞིན་དེ་ནི་འོ་མའི་མཚོ་དང་ཆུ་ཡི་མཚོ་ལ་འགྲོ་བ་པོ་འོ་མའི་མཚོ་ཙོགས་ནོག། དེ་འུན་པ་དེ་ཟུག་སྙོམས་པོ་འདུག་ག་འོ་མའི་མཚོ་ཙོགས་འོ་མའི་མཚོ་ཙོགས་པོ་ད་མཚོ་ཙེ་བི་ག་ཟུག་ཁོ་སྡུག་བསྔལ་རང་སྡུག་བསྔལ་ནས་ཐར་ཏེ་སྡུག་བསྔལ་ཅི་ཡང་མེད་ཀྱག་ལ། མེད་པ་ས་ན་ཁོ་འོ་མའི་མཚོ་ཙོགས་པ་དཔེ་བོར་འདུག། འོ་མའི་མཚོ་ར་ནས་ན་སྐན་དེ་ནི་འོ་ད་ཐར་པ་ཙམ་དོན་དུ་གཉེར་ཐར་པ་ཙམ་ཐོབ་སྟེ་ཡོད་མཁན་ནི་དགྲ་བཅོམ་པའི་འབྲས་བུ་ཙམ་ཐོབ་མཁན་ནུ་ན་དེ་ནི་ཁོང་ངུན་དེ་ནི་དེ་ཟུག་ཁོང་ངུན་ན་ཆོས་བསྟན་ཏེ་དེ་ནི་རང་གཅིག་པུ་ཐར་པ་ཐོབ་ན་འགྲིག་ག་མ་ནོག། སེམས་ཅན་ཐམས་ཅད་ཀྱི་དོན་དུ་ཨ་ཟུག་མཛད་དགོས་ས་ནོག་ཟེར་ཏེ་ད་ཅི་ད་ནི་སངས་རྒྱས་ཀྱི་སྐུལ་ཆེས་ཨ་ཟུག་ཡོད་ཀྱག་ག་ལ། ཐར་པའི་བདེ་བ་ལ་དབྱིངས་ལ་མཉམ་པར་བཞག་པའི་སྐབས་ལ་དེ་ནི་སངས་རྒྱས་ཀྱིས་ཁྱོད་ནི་ད་དུང་མྱ་ངན་ཡོངས་སུ་འདའ་མི་བྱ་ད་དུང་ཐར་ཁྱོད་ནི་མྱ་ངན་ཡོངས་སུ་འདའ་མི་བྱ་ད་དུང་ཐེག་པ་གཞན་ལ་རྩ་བ་གྱིས་གསུངས་པ་ནང་བཞིན་དེ་ནི་དེ་ཙོགས་སེ་དེ་ནི་ང་ཏང་ཚིག་སེ་སངས་རྒྱས་སི་ཡ་སྐུལ་ཆེས་སུ་ཀྱག། དེ་ཙོགས་སེ་ཐུགས་རྗེ་ཆེན་པོའི་ཉེ་རང་འོ་ད་དེ་ཙོགས་རང་ཉིད་གཅིག་པུ་ཐར་པ་དོན་གཉེར་གྱི་བསམ་པ་ཁུར་ཏེ་དེ་ནི་དགྲ་བཅོམ་པའི་འབྲས་བུ་ཙམ་ཐོབ་མཁན་ནུ་ནང་དེ་ནི་ཉེ་རང་ཆོས་བསྟན་ཏེ་དེ་ནི་ཡ་སངས་རྒྱས་ཀྱི་ས་བཀོད་ད་མཛད་དུ་ཞུ་ཟེར་གང་། འོ་མའི་མཚོ་དང་ཆུ་ཡི་མཚོ་ཞུ་ཅེ་ན་གཞི་དེ་ནི་སྲིད་པ། དེ་ནི་ང་ཏང་སྲིད་པ་ཡང་ན་འཁོར་བ་ན་སྟེ་ཡོད་མཁན་དེ་ནི་འཁོར་བའི་སྡུག་བསྔལ་ལས་རྒྱ་མཚོའི་ནང་ལྷུང་སྟེ་ཡོད་མཁན་ནུ་ནང་ཁོང་དེ་འཁོར་བ་ནས་བསྒྲལ་བཅུག་ག་མཛད་འདུག། དེ་བསྒྲལ་བཅུག་ག་མཛད་མཁན་པོ་སུ་ནོག་ཅེ་ན་དེ་སྒྲོལ་མཁན་པོ་ཁྱེར་ཏེ་ན་འཕགས་པ་ཐུགས་རྗེ་ཆེན་པོ་ཉེ་རང་བཞུགས་ཏེ་འདུག་ཅེ་དོ། འོ་མའི་མཚོ་དང་ཆུ་ཡི་མཚོ་ལས་འགྲོ་བ་པོ་འོ་མའི་མཚོ་ན་སྟེ་ཡོད་མཁན་དེ་ནི་ད་ཞི་བའི་དབྱིངས་ལ་མཉམ་པར་བཞག་པ་ཡིན་ཀྱང་ཞི་མཐའ་ལ་གནས་མཁན་དང་། ཆུ་ཡི་མཚོ་ལ་སྲིད་མཐའ་ལ་གནས་མཁན། དེ་གཉིས་ཀ་ཞི་མཐའ་དང་སྲིད་མཐའ་གཉིས་ཀ་ནས་སྒྲོལ་བཅུག་ག་མཛད་མཁན་སྒྲོལ་མཁན་པོ་ཁྱེར་ཏེ་ན་དེ་ནས་བསྒྲལ་བཅུག་ག་མཛད་མཁན་པོ་དེ་ནི་ཐུགས་རྗེ་ཆེན་པོ་ཉེ་རང་མཛད་འདུག། ཉེ་རང་དེ་སྒྲོལ་བ་པོ་བཞུགས་ཏེ་འདུག་ཞུ་ཅེས་དང་འོ་མའི་མཚོ་དང་ཆུ་ཡི་མཚོ་ལས་འགྲོ་བ་པོ་བཞུགས་ཏེ། འོ་ད་འུ་ཟུག་ཞིག་ཡིན་རྒྱུ་ད་ནི་མང་པོས་སྐོར་ཐུགས་རྗེ་ཆེ་ཚང་མ་ལ་ཇུ་ལེ། དེ་ནི་ང་ཏང་ཐོ་རེ་ང་ཏང་དེ་ནི་གང་ཞིག་རྟག་ཏུ་ཐོ་རངས་ལ་ནི་གུས་པ་ཡིས་ཞེས་ཞུས་ཏེ་དེ་ནི་ང་ཏང་ཐུགས་རྗེ་ཆེན་པོའི་དེ་ནི་བསྟོད་པའི་ཕན་ཡོན་པོ་དེ་ནི་ང་ཏང་ཉུང་ཉུང་ཅོས་སེ་ཞུ་ཅེས་སེ་ཟུག་བྱུང་། དེ་ནི་ཚང་མ་ལ་དགོངས་དག། ད་དེ་རིང་མང་པོས་སོང་ད་ཅི་ད་ཡི་ཚིག་ཀུན་ཞུ་ན་མ་མང་པོ་འདུག་པ་དེ་ཕི་ནང་ནས་ཉུང་ཉུང་ཅོས་སེ་ཞུ་ཅེས་པོ་ཟུག་ཞིག་ཡིན། ཚང་མ་ལ་ཐུགས་རྗེ་ཆེ་ཞུ།